ສະຫວັດດີຄັບ ພໍ່ແມ່ພີ່ນ້ອງ ແລະກະເພື່ອນໆທຸກຄົນນະຄັບເດີ. ມາພໍ້ກັນອີກແລ້ວທາງຊ່ອງເພື່ອນຄົນທຳກະເສດ. ສຳລັບທ່ານໃດເຂົ້າມາແລ້ວກໍຝາກກົດໄລ ກົດແຊ ກົດຕິດຕາມ ແລະຢ່າລືມກົດກະດິ່ງນຳເດີຄັບເດີ ເພື່ອໄດ້ແຈ້ງເຕືອນຄລິບໃໝ່ໆ. ສຳລັບຄລິບນີ້ ມື້ນີ້ເດີພີ່ນ້ອງເດີ ມາຢູ່ທາງບ້ານແສນອຸດົມພີ່ນ້ອງ ຕຳບົນນາໄໝເນາະ ອຳເພີບ້ານດຸງ ຈັງຫວັດອຸດອນທານີນີ້ເນາະ. ມາຢູ່ກັບກະເສດຕະກອນ ມາຢູ່ກັບຄຸນພໍ່ຫຍັງເຮີ? ພໍ່ອ້ວນ. ຄຸນພໍ່ອ້ວນເນາະ. ພໍ່ທອງມ້ວນ ພັນມີ ຊື່ອີ່ຫຼີ. ທອງມ້ວນ ພັນມີ ຄັບ ຢູ່ບ້ານແສນອຸດົມພີ່ນ້ອງ. ເພິ່ນວ່າເພິ່ນຢາກຂາຍງົວພີ່ນ້ອງ ເພິ່ນຢາກຂາຍງົວ ມື້ເລີຍມາກັບສາທິດ ເພິ່ນເປັນແຟນຄລັບນີ້ລະພີ່ນ້ອງ. ເພິ່ນໂທຫາວ່າຕ້ອງການຢາກຂາຍງົວຍົກຄອກພີ່ນ້ອງ. ນີ້ງົວງາມໆ ຍົກທັງເບິດເລີຍພີ່ນ້ອງ. ນີ້ ເພິ່ນຊິຂາຍຍົກຄອກ ເພິ່ນວ່າເພິ່ນເຖົ້າເມື່ອຍລ້ຽງວ່າຊັ້ນ. ເຫດຜົນທີ່ຂາຍຄືເມື່ອຍພີ່ນ້ອງ ເຖົ້າແລ້ວບໍ່ໄຫວເນາະ. ຄັບ. ຈ້າຍກໍບໍ່ສຳບາຍ. ຈ້າຍກໍບໍ່ສຳບາຍ. ວ່າເມື່ອຍ ແຕ່ວ່າງົວເພິ່ນນັ້ນງາມພີ່ນ້ອງ ງາມ ງົວງາມ ງົວອັນເປັນຕາລ້ຽງ. ບໍ່ຄືງົວໃນຕະຫຼາດເດ້ພີ່ນ້ອງ. ຄັນງົວໃນຕະຫຼາດນີ້ ຈັກມັນຮ້ອຍພໍ່ພັນແມ່ມາ. ຄັນສຳລັບຄົນທີ່ຊິຊື້ງົວໄປລ້ຽງນີ້ ໃຫ້ຊື້ງົວຄອກຈັ່ງຊີ້ພີ່ນ້ອງ. ເພິ່ນວ່າມັນຂາຍຍົກຄອກ ຄັນບໍ່ມີເງິນຍົກຄອກກໍມາຖອດມາແບ່ງໄດ້ເນາະ. ຄັບ ແບ່ງໄດ້. ມາແບ່ງເອົາໄດ້ພີ່ນ້ອງ ມາເບິ່ງເອົາ. ງົວນີ້ງາມພີ່ນ້ອງ. ສຳລັບຄົນໃດຕ້ອງການຍັງຫາງົວຢູ່ນັ້ນ ຟ້າວເດີພີ່ນ້ອງເດີ. ງາມອີ່ຫຼີ ກາຣັນຕີເລີຍເນາະ ສາທິດເນາະ. ແມ່ນ. ງົວນີ້ມາຈາກຄ້າຍສາທິດກໍມາແມ່ນບໍ່? ຄັບ. ເພິ່ນໄປຊື້ມານຳສາທິດ ສະໄໝເພິ່ນລ້ຽງງົວໃໝ່ໆ ແລ້ວກໍໄປຊື້ຄ້າຍຍາຍຈູ ຍາຍຈູບ້ານອັນໂນນອຸດົມພີ່ນ້ອງ. ບ້ານໂນນອຸດົມ. ງົວນີ້ຮັບປະກັນຄຸນນະພາບທຸກໂຕພີ່ນ້ອງ ດີເບິດທຸກໂຕ ບໍ່ມີໂລກມີໄພ ງາມພ້ອມ ງົວລ້ຽງດີໆພ້ອມພີ່ນ້ອງ. ເປັນອີ່ຫຍັງກໍບໍ່ເປັນນຳເຂົາເດ້. ບໍ່ມີໂລກມີໄພພີ່ນ້ອງ ເພາະວ່າທີ່ເພິ່ນຢູ່ຜູ້ດຽວ ຢູ່ປ່າຢາງສວນຢາງ ບໍ່ມີງົວທາງອື່ນມາກວນເພິ່ນ. ສຳລັບຄອກນີ້ທີ່ຜົມໄປເບິ່ງມາຫຼາຍຄອກແລ້ວພີ່ນ້ອງ ມີຄອກນີ້ລະປອດໂລກທີ່ສຸດ ແລະງົວກໍລ້ຽງໄດ້ດີພີ່ນ້ອງ ງົວລ້ຽງໄດ້ດີ ລ້ຽງໃຫ້ອ້ວນດີ ງາມພ້ອມງົວນີ້. ງົວທັງຫຼາຍໆໂຕນີ້ພີ່ນ້ອງ ມີງົວເຖິກຢູ່ໂຕໜຶ່ງ ແມ່ນບໍ່? ແມ່ນ. ມີງົວເຖິກໂຕໜຶ່ງ. ນອກນັ້ນງົວແມ່ເບິດພີ່ນ້ອງ ມຶງດູພຸ້ນນະ ເຈົ້າເບິ່ງໂລດພີ່ນ້ອງ ຜູ້ໃດກໍໄດ້. ງົວຈັກໂຕເກາະ? ງົວ 14 ໂຕ. ງົວ 14 ໂຕນີ້ ມີງົວແມ່ຢູ່ 13 ໂຕ ບໍ່ ນອກນັ້ນມີງົວເຖິກໂຕດຽວ ງົວເຖິກພີ່ນ້ອງ ໂຕດຽວ. ງົວງາມ. ບາດນີ້ເຮົາຢາກເປີດລາຄາຍົກຄອກນີ້ ຄິດວ່າຊິຍົກຫຼາຍປານໃດທັງເບິດນີ້? ເຮົາຕັ້ງລາຄາໄວ້ແລ້ວໄປ? ຕັ້ງໄວ້ ຄັບ ຕັ້ງໄວ້ແລ້ວ. ຕັ້ງໄວ້ແລ້ວເນາະ. ຄັບ. ຫຼາຍປານໃດລາຄາມັນ? ພໍ່ນີ້ແປດໂຕ ຢາກໄດ້ຈັກສີ່ ແປດໂຕ. ຄັບ. ແມ່ລູກບໍ່? ຄັບ ແມ່ລູກ. ໂອ້ ແປດໂຕ ແມ່ສາວ. ແປດໂຕແມ່ລູກ ເພິ່ນຢາກໄດ້ 400,000 ຊິບໍ່? ຄັບ. ຂອງລູກຊາຍ ຂອງລູກຊາຍ 470,000 ແຕ່ວ່າໜ້ອຍນະ. ຂອງລູກຊາຍຈັກໂຕ? ກະເທົ່າໃດແສນ? ໜຶ່ງ ສອງ ສາມ ສີ່ ຫ້າ ຫົກ ຫົກ ໂຕເຈັດທີ່ວ່າກັນນີ້ ເຈັດໂຕຄືກັນເນາະ ເກືອບພໍກັນພີ່ນ້ອງ. ໂອ້ ນີ້ໂຕເຈັດໂຕນັ້ນ ມັນຊິຢູ່ດອກແລ້ວ ເຈັດໃນທ້ອງ ເກືອບເຈັດ. ຫຼາຍມື້ໝໍນັດມາຫຼາຍມື້ແລ້ວ. ຫຼາຍປານໃດເຈັດໂຕນີ້? 47. ແມ່ນ. 470,000 ມັນຊິເປັນ 870,000 ເດ້ທັງໝົດເນາະ. ຂາດລ້ານຢູ່ 30,000 ເນາະ ນີ້ພີ່ນ້ອງ. ຫຼືວ່າຢາກມາຖອດກໍໄດ້ເນາະ ມາຊື້ເປັນໂຄມ ເປັນໂຄມກໍໄດ້ພີ່ນ້ອງ. ເປັນໂຄມກໍໄດ້. ເດີພີ່ນ້ອງເດີ. ແຕ່ອັນນີ້ມີໂຄມສາມຢູ່ ສາມໂຄມ. ໂຄມສາມ ສາມໂຄມ. ຄັບ. ແມ່ນີ້ເດ້ ແມ່ນີ້ ສຳລັບແມ່ນີ້ ມີລູກບໍ່ນີ້? ມີລູກສອງ ດຽວນີ້ລູກສອງໂຕນັ້ນຢືນຮຽງກັນຢູ່ນັ້ນໆໆ. ໂອ້ ລູກສອງໂຕນີ້ພີ່ນ້ອງ ນີ້ແມ່ເພິ່ນ ນີ້ເດີພີ່ນ້ອງເດີ ແມ່ເພິ່ນນີ້ມານແລ້ວ ມານອີກແລ້ວ. ມານແລ້ວ ສົມຫຍັງໄວ້ນີ້? ສະຕິງເລຄັບ. ສົມສະຕິງເລໄວ້ເນາະ. ຢາກໄດ້ຂອງດີ ແຕ່ວ່າມັນນ້ຳເຈ້ຍມັນໝົດ. ສະຕິງເລ ໄດ້ຈັກເດືອນ? ເທົ່າໃດຍາຍ? ວັນທີ 4 ກໍຊິ 2 ເດືອນພີ່ນ້ອງ. ຄວາມສູງຂອງເພິ່ນເທົ່າໃດແມ່ເພິ່ນນີ້? 145. 145 ລູກສອງ. ນັ້ນນະ ລູກສອງໂຕ. ສອງໂຕ ສາມໃນທ້ອງເນາະ. ສາມໃນທ້ອງນີ້ພີ່ນ້ອງ ລູກຍັງເຫັນຢູ່ຫັ້ນ. ເຫັນ ມາເບິ່ງລູກມັນເດີພີ່ນ້ອງເດີ. ພີ່ນ້ອງ ລູກເພິ່ນ ລູກແມ່ເມື່ອກີ້ນີ້ແຫຼະພີ່ນ້ອງນີ້. ຄັບ ເອື້ອຍ. ອັນນີ້ລູກແລກເພິ່ນເນາະ ລູກກົກເພິ່ນ. ອັນນີ້ເປັນລູກໂຄມໂຕມາ. ໂອ້ ລູກໂຄມໂຕ ລູກໂຄມໂຕເນາະ ໂຕນີ້ເນາະ. ໂຄມໂຕ. ອັນນີ້ລູກໂຕ ອັນນີ້ໂຕທີສອງ. ໂຕທີສອງ KF31. KF31 ພີ່ນ້ອງ ມີໃບມີຫຼອດຮຽບຮ້ອຍເນາະ. ມີ ແຕ່ວ່າມື້ນີ້ບໍ່ໂຊ. ບໍ່ໂຊໃບພີ່ນ້ອງ. ນີ້ໆ ຕົວແລກເພິ່ນພີ່ນ້ອງ ແດງງາມ ຄວາມສູງເກືອບ 104 ແລ້ວເດ້ສາເນາະ. ເອີ. ໂຄມສາມນີ້ລາຄາເທົ່າໃດ? ໂຄມສາມນີ້ຮ້ອງໄວ້ຢາກໄດ້ 15. 150,000 ເນາະ ນີ້ພີ່ນ້ອງ 150,000 ມີແມ່ໂຕເມື່ອກີ້ນີ້ແຫຼະພີ່ນ້ອງ ແລ້ວກໍລູກແມ່ສອງໂຕ ແລ້ວກໍໃນໂຕທ້ອງກໍເປັນໂຕແມ່ອີກແມ່ນບໍ່ສາ? ແມ່ນ. ສາທິດວ່າໃນທ້ອງກໍເປັນໂຕແມ່ອີກ ສີ່ໂຕເນາະ. ຊື້ສາມໄດ້ສີ່ພີ່ນ້ອງ. ນີ້ພີ່ນ້ອງ ແມ່ເບິດທັງສີ່ໂຕ ໃນທ້ອງກໍແມ່ອີກ. ຮ້ອງໄວ້ແສນເທົ່າໃດເກາະ? ຮ້ອງໄວ້ 150,000 150,000 ພີ່ນ້ອງ ຕໍ່ລອງໄດ້ 150,000 150,000 ລາຄານີ້ຕໍ່ເອົາເດີພີ່ນ້ອງເດີ. ແຕ່ວ່າຖ້າລວມເບິດທັງຄອກນັ້ນ 870,000 ເນາະ. ຄັບ ແຕ່ວ່າຫັ້ນແຍກ ຫຼືແຍກພາແຍກເປັນຊຸດໃຫ້ພີ່ນ້ອງ ສຳລັບຊຸດນີ້ 150,000 ເນາະ. ນີ້ນ້ອງນີ້ ພີ່ນ້ອງ 150,000 ນີ້ພີ່ນ້ອງ ອີກຊຸດໜຶ່ງນີ້ ນີ້ ອັນນີ້ແມ່ລູກນີ້ ລູກບັກຫຍັງລູກເພິ່ນ? ພິກແດງ ລູກພິກແດງ ລູກແມ່ຄືກັນເນາະ. ໃນປະເທດໄທງາມທີ່ສຸດຂອງພິກແດງ ນີ້ພີ່ນ້ອງ ພິກແດງ ພີ່ນ້ອງ ນີ້ລູກແມ່ ຫາງົວຜູ້ຍາກຄອກນີ້ພີ່ນ້ອງ ມີງົວຜູ້ຕົວດຽວ ນີ້ພິກແດງ ໄດ້ຈັກເດືອນແລ້ວນີ້? ແມ່ບໍ່ເຕັມ 4 ເດືອນພີ່ນ້ອງ. ນີ້ແມ່ເພິ່ນ ແມ່ເພິ່ນນີ້ສູງ 140 ບວກເນາະ. ໂອ້ຍ 62 ໂອ້ຍ 62 ເອີ 61 ເອີ 61 ວັດແລ້ວມື້ເຊົ້ານີ້ ວັດແລ້ວເນາະ ວັດແລ້ວມື້ເຊົ້າ ໂອ້ 161 ເຊັກ 161 ພີ່ນ້ອງ ແມ່ເພິ່ນ ເປັນລູກຕົວແລກບໍ່ນີ້? ບໍ່ແມ່ນ ຊິເປັນລູກຕົວສອງ ລູກສອງເນາະ. ເພາະວ່າ ແມ່ເພິ່ນອອກສີເມັດເຂົ້າປຽກພີ່ນ້ອງ ອອກເຫຼືອງ ອອກເຫຼືອງຈັກໜ່ອຍ ເຄື່ອງແດງ ແມ່ເພິ່ນ ເຄື່ອງດຳອົມແດງ ດຳອົມແດງ ເຄື່ອງອົມພີ່ນ້ອງ ອົມແດງ. ຄວາມສູງ 162 ເປັນງົວລູກແລກ ແມ່ທ້ອງວ່າງເນາະ. ຕີໄວ້ລາຄາເທົ່າໃດແມ່ນີ້ ສຳລັບແມ່ນີ້? ແມ່ນີ້ 89 89,000 ພີ່ນ້ອງ. ລູກພິກແດງ ນີ້ພີ່ນ້ອງ ລູກ ຕີໄດ້ຍ້ອນລູກມັນນີ້ລະ ນີ້ພີ່ນ້ອງ ລູກງາມ ເພິ່ນເລີຍຕີໄວ້ ຕີໄດ້ຍ້ອນລູກມັນນີ້ລະ ລູກມັນດຶງຄັກໂພດ. ນີ້ພີ່ນ້ອງ ງາມນີ້ ນີ້ແມ່ເພິ່ນ ຜູ້ຊິເອົາໄປລ້ຽງອີກກໍເປັນຕໍ່ໄປ ໃຫ້ລູກເບິ່ງ ໃຫ້ລູກງາມເນາະ ເຫັນລູກງາມ ສົ່ງລູກພີ່ນ້ອງ ລູກມັນໂຕ ລູກເຄື່ອງດຳ ລູກມັນໂຕທີແລກຫັ້ນໂຕຜູ້ເດ້. ໂອ້ ເປັນລູກ ແຕ່ວ່າເປັນລູກງົວຂາວ ມັນງົວຂາວງາມ ງາມ ລູກມັນກໍໄດ້ ງາມ ໂຕອອກທີແລກ. ອັນນີ້ 80 89 89 ເນາະ ຮ້ອງພີ່ນ້ອງ ເຄຍຕໍ່ ລາຄາຮ້ອງໄວ້ເດີພີ່ນ້ອງ 89. ແມ່ນີ້ ນີ້ແມ່ສາວພີ່ນ້ອງ ອັນນີ້ໄລ່ເປັນໂຕໃຫ້ເບິ່ງເດີພີ່ນ້ອງເດີ ໄລ່ເປັນໂຕໃຫ້ເບິ່ງ ແຕ່ວ່າຫັ້ນລາຄາລວມນັ້ນຄື 870,000 ພີ່ນ້ອງ. ອັນນີ້ແມ່ສາວ ສົມຮຽບຮ້ອຍເນາະ ສົມຮຽບຮ້ອຍແລ້ວ. ຄວາມສູງເດ? ຄວາມສູງ 152 52 ອຸ້ຍ ລາວ 154 154 ພີ່ນ້ອງ. ອັນງົວຢູ່ໃນຄອກນີ້ບໍ່ຕ່ຳເດ້ພີ່ນ້ອງ ຖ້ວມຫົວບັກສາສິດກັບບໍ່ຊິໂຕພີ່ນ້ອງ. ວັດແລ້ວ 154 ວັດເຊັກຮຽບຮ້ອຍເນາະ. ເປັນແມ່ສາວ ແມ່ສາວທ້ອງແລກ ນີ້ພີ່ນ້ອງ ແມ່ສາວ ເຄື່ອງດຳບໍ່ສາ? ເຄື່ອງດຳເນາະ ນີ້ພີ່ນ້ອງ ເຄື່ອງດຳ ເຄື່ອງດຳ ກົກຫາງໃຫຍ່ພີ່ນ້ອງ ກົກຫາງບັກໃຫຍ່ ເບິ່ງເອົາເດີພີ່ນ້ອງເດີ. ແມ່ສາວ 154 ເພິ່ນວ່າ ແຕ່ວ່າງົວນ້ອຍມັນຮູ້ຫຼາຍ ມັນຫາດົມຄົນພີ່ນ້ອງ. ລາຄາໂຕນີ້ເດ້ບັດນີ້ ເປີດໄວ້ 69 ລາຄາ 69,000 ພີ່ນ້ອງ. ເບິ່ງດູພີ່ນ້ອງ ແຂ້ງຂາມັນ ເລັບມັນ 69 ລາຄາຮ້ອງມັນບໍ່ ຍັງຕໍ່ໄດ້ອີກເນາະ. ຄັບ ຕໍ່ໄດ້ອີກ ນີ້ພີ່ນ້ອງ ແມ່ໃດກໍລົດລົງຫຼາຍຢູ່ ແຕ່ວ່າຮ້ອງຊື່ໆດອກ. ອັນນີ້ຮ້ອງໄວ້ຊື່ໆເດີພີ່ນ້ອງເດີ ເພິ່ນວ່າ ຜູ້ໃດເງິນບໍ່ຫຼາຍກໍມາເອົາໄປໂຕສອງໂຕ ມາເອົາກໍໄດ້ ແຕ່ວ່າຜູ້ໃດຫຼາຍຍົກຄອກໂລດພີ່ນ້ອງ. ເຮັດນ້ຳມຽກຕິດຢູ່ນີ້ ມາພີ່ນ້ອງ ມາເບິ່ງອີກນີ້ ນ້ຳມຽກຍັງຕິດ ອີກແມ່ໜຶ່ງ ອັນນີ້ແມ່ສາວນ້ອຍ ສາວນ້ອຍ ແຕ່ເປັນລູກໂຕນີ້ເນາະ ນີ້ລູກໂຕນີ້ ລູກແມ່ນີ້ພີ່ນ້ອງ 15 ເດືອນ 15 ເດືອນເພິ່ນວ່າພີ່ນ້ອງ ແມ່ນີ້ ສູງ 145 145 ເພິ່ນວ່າເປັນສັດແລ້ວພີ່ນ້ອງ ເປັນສັດແລ້ວ ງົວນີ້ງາມພີ່ນ້ອງ ສີດີ ແມ່ມັນນີ້ເພິ່ນ ເອື້ອຍມັນເພິ່ນຂາຍໄປ 100,000 ເນາະ. ຄັບ ໂຕເອື້ອຍມັນນີ້ພີ່ນ້ອງ ເພິ່ນຂາຍໄປແສນ ລູກຊີວາຍ ໂຕພີ່ສາວມັນໂຕຂາຍໄປ. ບໍ່ ອັນນີ້ລູກຫຍັງໂຕນີ້? ອັນນີ້ລູກໄອ້ບັກລູເບີດ ລູເບີດເນາະ. ຄັບ ນີ້ແມ່ເພິ່ນພີ່ນ້ອງ ແມ່ເພິ່ນ ເປັນແມ່ລູກເນາະ. ຄັບ ແມ່ລູກ ແມ່ລູກ ແມ່ເພິ່ນສົມໄປ ສົມແລ້ວ ໄດ້ຄົບ 3 ເດືອນໄປ. ໂອ້ ແມ່ສົມ ແມ່ສົມ ໄວ້ ເອກະສານມີເນາະ ແຕ່ວ່າບໍ່ໄດ້ໂຊມື້ນີ້ພີ່ນ້ອງ. ຄັນຜູ້ໃດຊິມາເອົາກໍມີພ້ອມເອກະສານໂຊໃຫ້ເບິ່ງເດີພີ່ນ້ອງເດີ. ລູກເປັນໄດ້ລູກສາມບໍ່ ຮະ ສີ່ໃນທ້ອງເນາະ ຄືສາມໃນທ້ອງ. ຄັບ ສາມໃນທ້ອງ ສາມໃນທ້ອງ. ສູງຫຼາຍປານໃດແມ່ເພິ່ນ? ສູງ 164 164 ພີ່ນ້ອງ ຄັນຕາມຕະລັບເມັດ ເນາະ. ບາດນີ້ເຮົາເປີດໄວ້ເທົ່າໃດລາຄາມັນ? ເປີດໄວ້ ຢາກວ່າ 14 ພຸ້ນລະ ຖືກກັບລູກນີ້ 140,000 ເນາະ. ຄັບ ນີ້ພີ່ນ້ອງເພິ່ນເປີດໄວ້ 140,000 ລາຄາເປີດ ລາຄາມາຄຸຍກັນໄດ້ອີກເດີພີ່ນ້ອງເດີ. ນີ້ພີ່ນ້ອງ ມາຫາກັນ ມາຄຸຍກັນໂລດພີ່ນ້ອງ ສຳລັບຄົນມັກງົວງາມເດີພີ່ນ້ອງເດີ. ນີ້ແມ່ ນີ້ລູກມັນພີ່ນ້ອງ ນັ້ນແມ່ເພິ່ນພຸ້ນ 140,000 ເນາະ. ພີ່ລະເບິ່ງ ມັນກໍບໍ່ນ້ອຍບໍ່ຕ່ຳປານໃດເດ້. ເປັນສັດ ລູກເປັນສັດລະພີ່ນ້ອງ. ໃຫ້ລູກຫຼານລູກ ສູງເທົ່າໃດແມ່ນີ້ ຄວາມສູງເພິ່ນ? ເອົ້າ ເພິ່ນລືມວັດຊ້ຳແຕ່ລະມື້ເຊົ້ານີ້ກໍໄດ້ ກະເອົາ ຖ້ວມຫົວບັກສາຢູ່. ເອີ ລູກ 160 ໜຶ່ງເມສາ 160 ເນາະ. ອ່ະ ລຸກເລັວ ລຸກ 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 ລຸກ. ຂຶ້ນ ລຸກຂຶ້ນ ລຸກຂຶ້ນ. ມັນເມື່ອຍຢືນ ມັນເມື່ອຍ ເອົາປ່ອຍໄວ້ນີ້ລະ. ເພິ່ນສົມລະໄປນີ້? ໂອ້ຍ ງົວນ້ອຍ 6 ເດືອນ. ໂອ້ ສົມ 6 ເດືອນລະ. ກຳນົດຄອດ ສົມຫຍັງໄວ້? ເດືອນມົກກະລາເລີຍເນາະ. ໂອ້ຍ ຂອງດີເດ້. ວີໂກ້ ໂອ້ ສົມວີໂວ້ໄວ້ພີ່ນ້ອງ. ວີໂກ້ ວີໂກ້ ສູງ 160 ເນາະ. ຄັບ. ສູງຖ້ວມຫົວຜູ້ລ້ຽງນີ້ພີ່ນ້ອງ. ນີ້ລູກຊາຍເພິ່ນພີ່ນ້ອງ ລູກຊາຍເພິ່ນ ລູກຊາຍບັກຫຍັງ ລູກຊາຍເພິ່ນ ສະຕິງເລ ນີ້ພີ່ນ້ອງ ສະຕິງເລ ພໍ່ພັນໄດ້ເດີພີ່ນ້ອງເດີ. ພຸ້ນນະ ລິບມັນ ເບິ່ງຂາມັນພຸ້ນ ເບິ່ງແຂ້ງຂາມັນພີ່ນ້ອງ. ຢືນ ຢືນ ພຸ້ນນະ ຄໍ ຄໍ ໜັງໜາລື່ນປຶ້ນພີ່ນ້ອງ. ນີ້ລູກຊາຍເພິ່ນ ນີ້ແມ່ເພິ່ນພີ່ນ້ອງ ນີ້ແມ່ເພິ່ນນີ້ ນີ້ລູກຊາຍເພິ່ນ. ລູກຊາຍໂຕທີເທົ່າໃດລະນີ້? ໂຕທີສອງ ໂຕລູກສອງ ລູກສອງພີ່ນ້ອງ. ນີ້ລູກສອງ ລາຄາຫຼາຍປານໃດແມ່ນີ້ ແມ່ລູກນີ້? ແມ່ລູກ 14 140,000 ພີ່ນ້ອງ. ເບິ່ງລູກ ເບິ່ງລູກມັນໂລດ ແມ່ມັນໃກ້ຊິຄອດແລ້ວເພິ່ນວ່ານະ. ເພາະວ່າມັນຊິໄດ້ສາມໂຕ ມັນຊິອອກຫຼັງປີໃໝ່ນີ້ ເນາະ. ຊື້ສອງໄດ້ສາມເດີພີ່ນ້ອງເດີ 140,000 ນີ້ ມາເບິ່ງເອົາໂລດ. ລູກແມ່ນີ້ ເບິ່ງໂລດ ໃຫ້ລູກດີພີ່ນ້ອງ. ພຸ້ນລູກກົກມັນພຸ້ນ ລູກ ກົກງາມຄັກ. ສຳລັບໂຄມນີ້ເພິ່ນຮ້ອງໄວ້ອັນ 140,000 ເນາະ. ຄັບ ນີ້ພີ່ນ້ອງ ກໍຕໍ່ລົງຄືເກົ່າລະ. 140,000 ຕໍ່ໄດ້ພີ່ນ້ອງ. ບັດແມ່ນີ້ເດ້ ບາດນີ້ ແມ່ນີ້ ແມ່ນີ້ຮ້ອງ 16,000 ນີ້ ລູກມັນນີ້ໂຕງາມນີ້. ໂອ້ ມີລູກຄືກັນເນາະ ເດີເນາະ. ນີ້ແດງໆງາມໆນີ້ ນີ້ພີ່ນ້ອງ ລູກຈັກໂຕແລ້ວ? ລູກສອງໃນທ້ອງນີ້ລະ. ໂອ້ ລູກແມ່ເພິ່ນກໍສົມແລ້ວ ສາວມານີ້ແມ່ນີ້. ໂອ້ ພີ່ນ້ອງ ຍາຍຈູມາ ງົວຍາຍຈູເດີ. ເຈົ້າເຫັນງົວເຈົ້າບໍ່ນີ້? ເອີ ພີ່ນ້ອງ ໂຕນີ້ 160 ກວ່າ. ນີ້ລູກສາວເພິ່ນເນາະ. ລູກບັກຫຍັງລູກເພິ່ນ? ຊີໄວ້ອັນນັ້ນ ນີ້ພີ່ນ້ອງ 106 ຊີໄວ້ 106 ລູກເພິ່ນໜັງພີ່ນ້ອງ ສີມັນໄດ້ແມ ແດງຈົນຊ້ຳພີ່ນ້ອງ. ພຸ້ນນະ ລູກແມ່ເດ້ພີ່ນ້ອງ ມີແຕ່ແມ່ຢ່າງດຽວເດ້ ບໍ່ມີຕົວຜູ້ເດ້. ນີ້ພີ່ນ້ອງ ນີ້ແມ່ເພິ່ນ ແສນເທົ່າໃດເກາະ? 160,000 160,000 ພີ່ນ້ອງ. ນີ້ໃນທ້ອງກໍຈັກເດືອນລະ? ຊິອອກອີກແລ້ວ ຫຼັງປີໃໝ່ຄືກັນ ຫຼັງປີໃໝ່ຄອດນີ້ພີ່ນ້ອງ. ໄອ້ກັບຕັນອາເມລິກາທັບແພງຢູ່ ລູກບັກກັບຕັນເພິ່ນວ່າ ຕີເປັນລາຄາເປັນຊຸດເປັນຊຸດ ເພິ່ນວ່າ 160,000 ພີ່ນ້ອງ. ສຳລັບແມ່ນີ້ເດີພີ່ນ້ອງເດີ ນີ້ລູກສາວເພິ່ນນີ້ ຫຼາຍແມ່ຢູ່ພີ່ນ້ອງ ແຕ່ວ່າຄັນຢາກໄດ້ຖືກຊື້ລວມເອົາພີ່ນ້ອງ ມາຍົກຄອກໂລດ 870,000 ພີ່ນ້ອງ. ນີ້ແມ່ນີ້ແມ່ໜຶ່ງເນາະ ແມ່ນີ້ລູກຕົວດຳພີ່ນ້ອງ ນີ້ລູກດຳ ລູກຕົວດຳ. ສົມຫຍັງໄວ້ຕົວນີ້? ໃກ້ຊິຄອດແລ້ວເນາະ KF68 KF68 ພີ່ນ້ອງ. ແມ່ມັນສູງເທົ່າໃດ ວັດບໍ່? ໂອ້ຍ 140 ປາຍໆນີ້ລະ ສີ່ບວກເນາະ. ຄັບ 140 140 ບວກ ນົມຕຶງລະພີ່ນ້ອງ ນົມລົງໝົດລະ. ວັນທີ 28 ທີ່ຜ່ານມາມັນທີ່ໝໍນັດ. ໂອ້ ໝໍມັນຮອດລອບແລ້ວເນາະ. ຄັບ ໝໍຮອດລອບ ຮອດກຳນົດຄອດແລ້ວ ແຕ່ມັນເກີດ ບໍ່ທັນອອກເລີຍ ເກີດມານີ້ພີ່ນ້ອງ ນົມໄຂ່ນົມຈາງແລ້ວ. ນົມຈາງແລ້ວ. ຮ້ອງໄວ້ຫຼາຍປານໃດແມ່ນີ້? ເປີດໄວ້ ແປດເທົ່າໃດເກາະ? 85 ພີ່ນ້ອງ 85 ມ່ານທ້ອງໃກ້ຄອດເດີພີ່ນ້ອງເດີ. ຄັນມາມື້ອື່ນໄດ້ກິນນ້ອງງົວ ເນາະ ຄັນມາ ຄັນມັນຊິອອກເດີພີ່ນ້ອງນີ້. ຄັນຜູ້ໃດສົນໃຈກໍເຂົ້າມາເບິ່ງເດີພີ່ນ້ອງເດີ. ຄອກຢູ່ບ້ານອັນ ແສນຫຍັງເກາະ? ແສນອຸດົມ ບ້ານແສນອຸດົມ ຄຸນພໍ່ ອ້ວນ ຄຸນພໍ່ອ້ວນ. ເບີໂທຕິດຕໍ່ເຮົາ 08104 08104 777 777 69 69 ເດີພີ່ນ້ອງເດີ. ຜູ້ໃດສົນໃຈກໍໂທມາເດີພີ່ນ້ອງ. ເອົາແສງເບີ ເບີຫຍັງມາບອກ ໂທມາເບີ ບອກ ເບີສອງ ບອກເບີພີ່ນ້ອງ ມີຫຼາຍເບີເດີພີ່ນ້ອງເດີ. 061 061 454 454 2285 2285. ຊື່ວ່າຈັ່ງໃດຜູ້ຖືໂທລະສັບ? ແສງ ຊື່ວ່າແສງເນາະ. ນີ້ພີ່ນ້ອງ ຜູ້ໃດສົນໃຈຢາກໄດ້ໄປລ້ຽງພີ່ນ້ອງ ງົວຄອກເດ້ພີ່ນ້ອງ ເປັນງົວຄອກ ບໍ່ແມ່ນວ່າງົວອັນຕະຫຼາດເດ້ ມີແຕ່ໂຕງາມໆ ຮູ້ພີ່ນ້ອງ ຮູ້ຄູ່ໂຕພີ່ນ້ອງ. ຜູ້ໃດອັນຕ້ອງການຢາກໄດ້ແລ້ວກໍເຂົ້າມາເບິ່ງ ມາເບິ່ງໂຕເປັນໆ ມັນຢູ່ໃນຟາມເພິ່ນພີ່ນ້ອງ. ຄັກ ບັກສາທິດຍັງຢາກສະອອນຢູ່ ງົວມັນຂາຍມາ ມັນຍັງເສຍດາຍຢູ່ ມັນວ່າ. ເຮົາໄປຊື້ງົວໃນຄອກນີ້ດີກວ່າໄປຊື້ຕະຫຼາດເດີພີ່ນ້ອງເດີ. ງົວຕະຫຼາດມັນບໍ່ຮູ້ຈັກທີ່ໄປທີ່ມາ ແຕ່ວ່າງົວໃນຄອກມັນງົວປອດໄພ ເພາະວ່າເພິ່ນໄປລ້ຽງນຳໝູ່ ໂລກໄພກໍບໍ່ມີພີ່ນ້ອງ ແຂ້ງຂາດີເບິດຊຸໂຕ. ກໍງາມຢູ່ພີ່ນ້ອງ ງາມຢູ່ ສຳລັບຄົນຕ້ອງການຈະໄດ້ງົວໄຊໃຫຍ່ ກໍມາເບິ່ງເອົາເດີພີ່ນ້ອງເດີ. ເລື່ອງລາຄາມາຕໍ່ລອງກັບເຈົ້າຂອງເພິ່ນພີ່ນ້ອງ. ແຖວນີ້ກໍວ່າມີຄອກນີ້ແຫຼະ ຜົມກໍເຫັນ ຜົມໄປຫຼາຍໝ່ອງຫຼາຍຢ່າງໝ່ອງຢູ່ພີ່ນ້ອງ ກໍເຫັນໝ່ອງນີ້ລະງາມພີ່ນ້ອງ ເພິ່ນລ້ຽງໄດ້ດີແໝ ລ້ຽງປານລ້ຽງລູກ ເບິ່ງແດ່ພຸ້ນນະ ປານລ້ຽງລູກເດ້. ຜູ້ລ້ຽງກໍດຸໆ ຂັດເຊົ້າຂັດແລງຢູ່ພີ່ນ້ອງ. ສຳລັບຄລິບນີ້ ມື້ນີ້ເອົາໄວ້ສ່ຳນີ້ກ່ອນເດີຄັບເດີ ຄລິບໜ້າພໍ້ກັນໃໝ່. ກໍສຳລັບຄລິບນີ້ ມື້ນີ້ຂໍຈົບໄວ້ພຽງແຄ່ນີ້ ຂອບຄຸນຫຼາຍໆ ສະຫວັດດີຄັບ.